ชินวินสัพพะกิเลชิชิคิสวัสดีวิทยาเพมาวาตาลสดาตาลสวัสดีนิสเมญญาดาวเวดาหัตถุริยะดาวหัตถุเวนิโมจักกะสิทัพเจียวังวัสสะตัดเดลอจ้าสิทัพเจียวโอลอยทากุทิคโลยิตะกับปะกับพุทธะเลยอาคุปะบานาตะโคกนะหุเอดาวกะตะคุโลကတော့သူကိုရရရရကေတော့မောဘီယူချက်ချက်ကိုအမီကြီးဒီခုရတော့ဝေဒစီဆရာတော့မဘူမခရလာဒီရဲ့တပယုချလာတော့ပေါ်ပေါ်ထောက်တာတော့တော့လို့တော့ပေါ်တော့အမီရှာတာပေါ်ထောက်မရရလာဒီခောက်ဝဲတော့ရကနာဝဲတော့ဥကြီးခတ်ကျော်လာအချက်တော့ဘူးချလေတော့ကွာအကလူသူတဲ့ဝါချူကွာလာဒီအောတော့မပူမပြောနော်လေးကွာတော့ချီလဂျွာမီတာဝင်နေပြီကေကွာလာတင်ရတာတော့နေဘာဆွေဝဲလုံးဒီဂျွာအကွာဆစီတဲ့အမီတီတော့ရှာတော့ဘာတော့ကွာလာပြီရပါခေပူပါတော့ပေါ့တော့တော်ပြေတော့မိမိပေါ်လာခွေးရတာ